ມາສູ່ພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 24 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວດັ່ງຂ່າວງາວກ່ຽວກັບເລື່ອງ ຊຶກມານໂຮມກັນດັ່ງຊຶກປະໂອ PNO ເຮັດບາງສອນການຊຶກ ຂ່າວປອດເສແລະ ເອົາກົ້ນຊຶກມາເຊິ່ງໃນສົ່ງໜ້າຊຶກນະຄະ. ດຽວດັ່ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ເລີຍຮູ້ຈ້ຳຂ່າວໃນພື້ນທີ່ວ່າຊຶກມານໂຮມກັນດັ່ງຈຸ້ມຊຶກປີດູຈິດປະໂອ PNO PNA ຝຶກບາງສອນການຊຶກ ຂ່າວປອດປັນກົ້ນໜຸ່ມປະໂອ ອັນມີທີ່ໃນເອີງຫວ່ານໜອງຕໍ ຈີວຽງຢອງໂຫຍ ເມືອງໃຕ້ປອດຈ້ານນັ້ນເສແລະ ສົ່ງກວ່າໜ້າຊຶກນະຄະ. ກົ້ນປັນຂ່າວກໍໜຶ່ງລາດວ່າເຂົາເກັບກົ້ນໜຸ່ມຫວ່ານ ໝັ້ນອ່ອງ ຕັບແກ້ເຢອູ ໃນເອີງໜອງຕໍເສ ປັນບາງສອນ ຍອກກໍສົ່ງກວ່າທີ່ເມືອງປາຍພາຍຂຸນ ອັນເປັນປາງຕຶກກັນຢູ່ຍາມດຽວນີ້ນະຄະ. ກົ້ນໜຸ່ມອັນປາກວ່າເມື່ອວັນເລີໃນກ້ວຍ ໄດ້ຮູ້ວ່າເຂົາບໍ່ໄດ້ກວ່າເປີຍາມຕີໜ້າຊຶກເຢາະນະຄະເນາະ. ຄົນເມືອງໃນພື້ນທີ່ລາດວ່າ ບ້ານປະໂອອັນມີທີ່ໃນເມືອງໃຕ້ປອດຈ້ານ ເຊິ່ງເປັນໜ້າທີ່ຊຶກປີດູຈິດປະໂອ PNO ເຂົາໂຮມກຸມກຳໃນ ເຂົາໄດ້ໃກ້ເກັບກົ້ນຊຶກມາເສແລະ ເພາະວ່າອຳມີກົ້ນກວ່າໃນ ໄດ້ຖາມເງິນຕ້ອງເອົາວ່າໃນຄະ. ກົ້ນໜຸ່ມປະໂອກໍໜຶ່ງລາດແນ່ວ່າ ອຳມີໃຜໃຄ່ກວ່າຄະ ເພາະວ່າກົ້ນອຳກວ່າຈ້ອມໄດ້ກໍ ທີ່ໄດ້ໃສ່ເງິນປັນເຂົາຄະ. ໃນໜ້າທີ່ຊຶກປີດູຈິດປະໂອ PNO ເຂົາກຸມກຳໃນ ພໍເຮືອນໃດມີກ້າກໍໄດ້ໃສ່ປາຂອນກ້າຄະ ຂອນໜ້າກໍໄດ້ໃສ່ຈ້ອມເອກ້າມັນຄະ. ຜູກຢາກໍໄດ້ໃສ່ປັນຂອນເຂົາຄະ. ກາຊິດິບເຂົ້ານ້ຳຕ່າງກິນ ຕາກົ້ນຊຶກເຂົາກໍໄດ້ປັນຄະ. ກົ້ນໜຸ່ມອັນກວ່າເມືອງໄທເຊິ່ງນັ້ນກໍອຳລອດຄະ ໄດ້ປັນມາຄະ. ເພາະວ່າອຳປັນໃນເຂົາຕິຫາທາງຜິດພໍ່ແມ່ ກົ້ນເຖົ້າອັນກຶດໄວ້ຢູ່ຕ່າງເຮືອນເຊິ່ງໃນວ່າໃນຄະເນາະ. ໂອເຄ ນີ້ກໍເປັນຂ່າວງາວນະຄະເນາະ. ຊຶກມານໂຮມກັນດັ່ງຈຸ້ມຊຶກປີດູຈິດປະໂອ PNO ເຂົາເສແລະ ຍອບກົ້ນຊຶກໃໝ່ນະຄະເນາະ ຂຶ້ນໜ້າຊຶກນະຄະ. ຝຶກສອນການຊຶກອຳເຫິງສັງກໍສົ່ງກວ່າໜ້າຊຶກເຢາະນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຄູສອນດິກແຂ ອັນປັບແກມລູກຮຽນຖືກກຶດແປດການເສແລະ ຍາດລຶບອອກໃນໜ້າດິນກຸມກຳວະຕໍ່ໂຊນະຄະ. ປົນມາເມື່ອໃນວັນທີ 6 ເດືອນທັນວາ 2025 ນັ້ນ ມີຄູສອນດິກແຂກໍໜຶ່ງນະເນາະ ປັບແກມສັ່ງສອນລູກຮຽນໃນຫ້ອງຮຽນສອນດິກແຂ ຍ້ອນເປັນລູກຮຽນອຳຈ້ອມໄດ້ລິກນະຄະ. ທີ່ໃນຈີວຽງປາງຢາງ ຈີດອນເມືອງເລີນ ໜ້າດິນກຸມກຳຕັບຊຶກວະນັ້ນ ຍາມດຽວຈຸ້ມກໍມະຕີພາຍແຕບຕະຕະລາຕັບຊຶກວະເຂົາ ໄດ້ກຶດຍຶດແປດການເປັນຄູສອນມັນເສມກາ ຫ້າມເຂົ້າອອກໃນໜ້າດິນກຸມກຳຕັບຊຶກວະເຂົາກວ່າເຢາະນະຄະ. ເມື່ອໃນວັນທີ 6 ເດືອນທັນວາ 2025 ນັ້ນ ມີເງົາຫາງສຽງຄູສອນດິກແຂ ໄດ້ເຮັດຮ້າຍປັບແກມສັ່ງສອນລູກຮຽນອັນນຳຄຶດລິກໃນຫ້ອງຮຽນນັ້ນແລະ ແຜ່ຈອດໂຕກວ່າໃນສື່ຕົງຮົງກົນນະຄະ. ຜູ້ຂານປາກຕັບຊຶກວະ UWSA ອູ້ຫງິລ້ານ ລາດກວ່າໃນທາງສື່ຂ່າວວະນິວແລນ ເມື່ອໃນວັນທີ 6 ເດືອນທັນວາ 2025 ນັ້ນວ່າ ຕີຍອບໄດ້ຄູສອນດິກແຂເຢາະເສ ແຕ່ເອົາຕາງຜິດມັນກວ່າວ່າໃນຄະ. ໄດ້ຫັນ WSP ອອກລິກປືນເຜົາໄວ້ວ່າ ຢູ່ທີ່ຈຸ້ມກໍມະຕີພາຍແຕບຕະລາເຈເມືອງເສແລະ ເອົາລອງໃນໄວ້ເປັນອັນລຳລອງເສ ໄດ້ປັນປຸນພອນພາຍປັກເປິງໝາຍມີເຂົາແຊັດທັດສອບຖາມລອງໃນກຳດຽວນະຄະ. ເລື່ອງສິ່ງນັ້ນໄດ້ຮູ້ວ່າຄູສອນນັ້ນຊື່ຮ້ອງວ່າ ຊຽນແປງນະຄະເນາະ ເປັນເຈົ້າເຄືແຂຮານຊູ ອາຍຸໄດ້ 48 ປີ ເປັນຄູສອນຫ້ອງຮຽນດິກແຂທີໜຶ່ງ ອັນມີທີ່ໃນຈີວຽງປາງຢາງ ຈີດອນເມືອງເລີນນະຄະ. ລອງມັນຈາຍແຫມລູກອ່ອນເຈີໃນໃນ ເຮັດໃຫ້ເຕີເຄິກປ້າຍໃຈລູກອ່ອນເສ ປົນແປນປາລາຍປົງສອນ ເຮັດຜິດປັກເປິງ ພິງຕື້ກຳຄູສອນ ແລະ ຫ້ອງການພາຍແຕບຕະລາເຂົາແຊັດທັດເສ ຫັນວ່າຕາງຜິດມັນແຈ້ງແລ້ງລີແລະ ຈັ່ງໄດ້ປັນຕາມສາມລອງໃນນະຄະ. ພາຍລຸ່ມແຕບຕະລາໄດ້ປັນຕາມກຶດຍຶດແປດການເປັນຄູສອນດິກແຂ ຊຽນແປງນັ້ນເສແລະ ກຸມຖິ້ງໂຕມັນຈາຍໄວ້ 1 ເດືອນ ຍາວກໍຍາດຕາມລຶບອອກໃນໜ້າດິນກຸມກຳຊຶກວະ ອຳມີສູນເຂົ້າມາຕໍ່ໂຊນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ ລອງຕາງພາຍຕັບຊຶກວະເຂົາ ຮອດລຶບແປດກົ້ນເຄືແຂນະຄະເນາະ ອັນປັບແກມລູກອ່ອນນະຄະ ມັນເປັນຄູສອນຄະເນາະ. ຖ້າໄດ້ເປັນກົ້ນເມືອງແຂນະຄະ ແອບຈະເປັນກົ້ນໃນໜ້າດິນວະກຳຊື່ຄະນະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຕັບຊຶກໄທເປັນປາງຕຶກກັນ ຕັ້ງຈຸ້ມກົ້ນຕໍ່ຢາເມົາກຳ ຊິມໄລ່ຖົງເປີ 30 ເປີນະຄະ. ສື່ຂ່າວຕັບຊຶກໄທອອກໄວ້ວ່າ ພ້ອງເຈົ້າໜ້າທີ່ຕັບໂຫມລວມແດນດິນໄທ ອອກໂຕ້ງໜຶ່ງ ລຽບຢາມຈອມແດນດິນໄທ ໃນຈີວຽງກ້ຽງລາວ ເມືອງໄທພາກເໜືອນັ້ນ ໄດ້ປຶດຢື້ກັນຕັ້ງຈຸ້ມຕໍ່ສົ່ງຢາເມົາກຳ ຈູບໃຫຍ່ຈຸ້ມໜຶ່ງເສແລະ ຍຶດຊິມໄລ່ຢາມ້າໝອກ 6 ລ້ານເມັດນະຄະ. ຕັບເປີແດນດິນໄທ ຕັບກອງຜາເມືອງ ໄດ້ຮັບຂໍ້ມູນຂ່າວວ່າ ໄດ້ມີຈຸ້ມຕໍ່ສົ່ງຢາເມົາກຳຈຸ້ມໜຶ່ງ ເປີເອົາຢາເມົາກຳຜັງເມືອງມານເສແລະ ຂັດໃຈຕໍ່ສົ່ງເຂົ້າມາທາງຜັງເມືອງໄທ ໃນຈີວຽງກ້ຽງລາວ ເສດອນກ້ຽງໃໝ່ ເປີດຕາສືບຕໍ່ສົ່ງເຂົ້າໃນຕອນເມືອງໄທວ່າໃນເສ ຈັ່ງໄດ້ຈັດສຶກປັກຕາເປີດດ້ວຍຊ້ຳໃນຂະ. ໃນວັນທີ 22 ເດືອນທັນວາ 2025 ໃນຄາວຍາມຫົວຄ່ຳ 6 ໂມງນັ້ນ ຕັບເປີແດນດິນໄທໄດ້ຈັດເຮັດຈຸ້ມລຽບຢາມປັກຕາເປີດດ້ວຍຊ້ຳ ລອງຕົງໜຶ່ງ ຈອມແດນດິນ ເປີດຕາແຫ່ກັງ ຈຸ້ມຕໍ່ຢາເມົາກຳ ຕີຈອມໃນພື້ນທີ່ບ້ານອາລຸໂນໄທ ເອີງເມືອງນະ ເຈວຽງກຽງລາວ ເຈດອນກຽງໃໝ່ນັ້ນເສແລະ ໄດ້ທົບຫັນແມ່ນຈຸ້ມກວນອັນມີລອງຜິດເປິງຫຼາກຫຼາຍໄວ້ ອຳຍອມ 30 ເຖິງ 35 ເກາະ ແຫວກຖົງກໍ່ສ້າງອັນເຮັດເປັນຖົງເປີໄວ້ນັ້ນເສແລະ ທາງຝ່າຍເຈົ້າໜ້າທີ່ສຶກໄທຈັດແນໂຕຍ້ອນກົດທັດແລະ ຈຸ້ມກວນເຈີນັ້ນໄດ້ເອົາກອງອຳຮູ້ແຊນຢື້ໃສ່ຝ່າຍສຶກໄທ ເຂົ້າອ່ອນຕັ້ງແລະ ສອງຝ່າຍໄດ້ປຶດຢື້ກັນເຖິງໝອກ 5 ມິນິດແນ່ໃນຂະ. ຈຸ້ມກວນເຈີນັ້ນອ່ອນກັນປ່ອຍພາແປດຖົງເປີເຂົາ ອີງເນີນຳກັດການຮູ້ໃນພື້ນທີ່ເສແລະ ປາຍເອົາຕົວລອດກວ່າໃນຂະ. ໄວ້ສຽງກອງລຽນລົງຍາວ ທາງຝ່າຍຕັບເປີແດນດິນໄທເຂົາເອົາແຮງສຶກເຂົ້າແວດລ້ອມກຸມກຳໄວ້ໃນພື້ນທີ່ນັ້ນເສແລະ ໄດ້ກົດທັດດ້ວຍຈອມຮິມຮອມນັ້ນ ໄດ້ທົບຫັນຖົງເປີ ຖົງຢາແປດວາງໄວ້ ໝາກມືກວ່າເສັງອຳຍອມ 30 ຖົງ. ໃນຖົງນັ້ນ ໜຶ່ງຖົງລະມີຢາເມົາກັນຊັ້ນທີໜຶ່ງ ໜຶ່ງຖົງລະ 200,000 ເມັດໃນຂະ. ໂຮມຢາມາທັງໝົດໃນຕີຍອບໄດ້ກວ່າ 600,000 ເມັດໃນຂະ. ໄວ້ສະນັ້ນກໍທາງຝ່າຍເຈົ້າສຶກຫຼວງ ກິດຕະກອນ ຈັນທະລາ ໃນຂະເນາະ ອັນເປັນຜູ້ກອນຕັບສຶກຜາເມືອງ ໄດ້ປັນບຸນພອນເຈົ້າຫານ ໄມຕີ ສິລິສັນທິຍາ ຕັບກອງຈຸ້ມຜາເມືອງ ແລະ ຜູ້ມີບຸນພອນຝ່າຍກ່ຽວຂ້ອງເຂົາ ໄດ້ຈັດເຮັດປາງສັບແຈ້ງຂ່າວກວ່າເສຍ. ໄວ້ສະນັ້ນກໍແລ້ວ ຢາມາອັນຊິມໄດ້ທັງໝົດ ໄດ້ສົ່ງກວ່າທີ່ໂຮງຜະລິດວຽງກຽງລາວ ຕາດຽວເລື່ອງຈອມໜັງໝາຍມີຊຶ່ງເມືອງມີໃນຂະ. ໂອເຄ ນັ້ນກໍເປັນທາງຝ່າຍສຶກໄທເຂົາໃນຂະເນາະ ກໍຕີຍອບໄດ້ຢາເມົາກຳຈອມແດນດິນ ໄດ້ປຶດຢື້ກັນທັງຄົນຕໍ່ຢາໃນຂະ. ຄົນຕໍ່ຢາໄດ້ກໍໄດ້ປາຍລອດກວ່າໃນຂະເນາະ ກ້ອຍກະວ່າຢາເມົາກຳໄດ້ກໍຍ້ອນເບິ່ງມັນໜັກແລະ ອຳແບກມືໄລ່ຄືນໃນຂະ ໄລ່ປ່ອຍແປດເສຍແລ້ວກໍປາຍແປດເຮັດນັ້ນໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວນອກເມືອງໃນຂະ ວ່າເຊອາເມລິການປ່ອຍໝາກໃສ່ທີ່ເຮັດອອກນິວເຄລຍອີຣານນັ້ນ ທາງຝ່າຍອີຣານແນ່ເນາະ ໄດ້ແດບຕັດສິນໃຈປິກຊ່ອງແກັບຮອມຸດໃນຂະ. ໃນວັນທີ 22 ເດືອນທັນວາ 2025 ຈອມໜັງສືຂ່າວນອກເມືອງລາຍງານ ລາດວ່າສະພາອີຣານກ້ຳແຖມຕາປິກອຶດແປດເສັ້ນທາງປາງຫຼາຍແກັບຮອມຸດ ອັນເປັນເສັ້ນທາງຕໍ່ຕາງນ້ຳມັນດິບ ຕາເດມາໃນກຸນເອເຊຍ ແລະ ຫຼາຍໆຈຶ່ງເມືອງໃນຂະ. ເສັ້ນທາງປາງຫຼາຍແກັບຮອມຸດໃນກວ້າງ 33 ກິໂລມິເຕີ ກ້ວຍເສຍແລະ ເປັນເສັ້ນທາງແລ່ນເຮືອແກ່ກາງເມືອງອີຣານ ແລະ ເມືອງໂອມານ ເປັນລານຕອນຕາເຮືອຕໍ່ຕາງນ້ຳມັນດິບ 25 ເປີເຊັນ ອັນຈະຕື້ຢູ່ທີ່ໃນລຸ່ມຟ້າ ແລະ ສັງເຈີວ່າອີຣານປິກອຶດແປດປົວໃນ ເຕັດໄດ້ວ່າເປັນບັນຫາອັນຕຸ່ມເຕີເຖິງການຕໍ່ສົ່ງນ້ຳມັນດິບ 25 ເປີເຊັນ ອັນຈະຕື້ໃນລຸ່ມຟ້າໃນເສຍແລະ ຄັນນ້ຳມັນຈັ່ງໄດ້ປຸງຂຶ້ນສູງຮາວແຮງໃນຂະ. ກ້ວຍກະຄົນອັນມີອານາປັນຂວ້າງປິກອຶດເສັ້ນທາງປາງຫຼາຍຮອມຸດໄດ້ນັ້ນ ເປັນພອງຫຼວງຝ່າຍລອງມານິມເຊົາສູງສຸດອີຣານກ້ວຍ ອຳຈາສະພາຝ່າຍຜູ້ລົງແລ່ນເຂົາກໍທັດສາງວ່າ ອີຣານຕຽມແລບປິກອຶດໃນພື້ນທີ່ນັ້ນໄດ້ ກໍວ່າສຶກອາເມລິກັນປັກໄວ້ຢູ່ທີ່ອ່າວປາເຊ ແລະ ຮິມຮອມໃນພື້ນທີ່ເຊິ່ງນັ້ນເສ ສັງວ່າອີຣານເຮັດລອງອຳດີທີ່ເສັ້ນທາງປາງຫຼາຍແກັບຮອມຸດປົວໃນ ຊຶ່ງອາເມລິກັນເຕຕຸ້ມຕອບຄືນອຳຫ່າງ ກໍເປີນັ້ນແລະ ເຕຈັ່ງປ່ຽນປາງຕຶກຕັງເມືອງເຊິ່ງອັນຢູ່ໃນອ່າວປາເຊນັ້ນທັງໝົດໄດ້ໃນຂະ. ພອງຫຼວງພາຍນອກເມືອງອາເມລິກັນກໍໄດ້ຕຸກຍ້ອນເຖິງເມືອງແຂ ຊ່ອຍໃຫ້ຫ້າມອີຣານຢ່າໃຫ້ປິກອຶດເສັ້ນທາງປາງຫຼາຍແກັບຮອມຸດ ແລະ ສັງວ່າອີຣານປິກອຶດແປດປົວໃນ ຊຶ່ງເໝືອນຕັ້ງປິກອຶດຄືນເສັ້ນທາງການປ້າຍໝາກມີເມືອງເຈົ້າເກົ່າກ້ວຍ ຍ້ອນເປີປ້າຍໝາກມີອີຣານທັງໝົດໃນປຶງອີງໃນພື້ນທີ່ໃນກ້ວຍ ແລະ ກ່ຽວກັບເລື່ອງໃນອາເມລິກັນແລະ ມີແຜນຮັບມືໄວ້ຍາວເສຍແລະ ກູເມືອງກໍຖືກທີ່ມີແຜນຮັບມືໄວ້ເໝືອນກັນ ແຖງຫຼາຍໆເມືອງກໍໄດ້ສ້າງທົບບັນຫາໃຫຍ່ຢູ່ໃນຂະເນາະ. ໂອເຄ ນີ້ກໍເປັນຂ່າວງາວນອກເມືອງໃນຂະ ກໍປາງຕຶກໃນເກກາງອິດສະຣາເອນ ແລະ ອີຣານນັ້ນ ຕັ້ງຝ່າຍອາເມລິກັນເຂົ້າມາກ່ຽວຊ້ອມເສຍແລະ ສົ່ງເຄື່ອງບິນ B2 ກວ່າປ່ອຍໝາກໃສ່ໂຮງເຮັດໝາກນິວເຄລຍອີຣານສາມອ່ອງຕີໃນຂະ. ໂອເຄ ກຳເລື່ອງສຸດໃນກໍຍິນຊົມນັບຢອມກຸມມຸນເຖິງພີ່ນ້ອງຜູ້ກຳແຖມພັນແຮວເຂົາທັງເສງຢູ່ເຂົາ ຍິນຊົມນັບຢອມເຫັນນຳເສ ຂ້າເຈົ້າກໍລຽມາສົ່ງຂະ.